መርሐባ ብኩም ወደለ ዲበ ህሌኩም ቀድረ ሰላመትነ ከበቶ ሓይሳም ወሓይሳት መተቅብለት እሊ ለዲብ ክል ክልኤ ሳምን ጅምዐት ሙባሽር ለልትቀደም እግልኩም በርናምጅኩም በርናምጅ ቴራብ ቱ። እትሊ ናይ ዮም በርናምጅ ቴራብመ ቃኑን ወጀሪመት ጅንስ ዲብ ሸባባት እበ ልብል ርእስ እንዴ ረፍዐነ እግል ንህደግ ቱ። እትሊ ተውዴሕ እግል ሀበና ሻብ ቃዲ ጀማል ስሌማን ሀለ ምስልነ። ቃዲ ጀማል ስሌማን እብ ዲግሪ እብ ቃኑን እንዴ ደሐረ እትሊ ወክድ እሊ ሄኒ እበ መጃል ማስትሬት ዲግሪ ድርስ ለሀላ መሰል ሰኔት ሻብ ቱ። ከዓመተን እግል ቃዲ ጀማል ስሌማን እብ ስም ኩሎም መተቅብለት በርናምጅ ቴራብ ዲብ ነሐምድ። ክምሰል መእተይ እግል ልግበእ እግልና ቃዲ ጀማል ስሌማን እበ ለሀብከናቱ ወክድ ይሐምደከ። ቃኑን ወፈሀም ዲብ ቃኑን ሸባባት ዲብ ቃኑን ጅንስ ቱ ኢኮን እግሉ እምብል ህሌነ። ቃኑን ጅንስ ሚ ቱ ወጀሪመቱ ሚ ታ ክም መእተይ እግል ልግበእ እግልና? ሰልፍ እግላ ለሀብኩኒታ ፍርሰት እግል ሐምድ እፈቴ። እበ ለወዴኩመ ዐዙመት ፍንጌኩም እንዴ ትረከብኮ፣ እብ እትሊ መጃል እሊ ረአየ እግል ሀብ እብ ቅድረቼ በዐል በክት አነ እብል። ጠብዓን ዓመተን ቀደም ጀራይም ጅንስ ዲቡ ነሀድግ፣ ጀሪመት ህዬ ኖሳ ሚ ታ ለልብል ሰኣል እንዴ ረፍዐና ምን ንትሃጌ፣ ከም መበገሲ ለሔሳ አነ ገአ ልሰመዐኒ። ጀሪመት እምብል እንዴ ህሌና፣ ብዙሕ ምኤምረት ዲብ ለትፈናታ ወቅት ለትፈናታ ሸሬሕ ሀበዋ። አስክ እላ እግል ኩሉ ለለአተግኔዕ ክምኩም ለገብአማ ህዬ ሸሬሕ ይሀላ እግላኒ። ልግባእ ዲኮን እግል እሊ ንቃሽና ለሳዕደና ምና ለልትሀየብ ለዐላ ተፍሲር ወይ ሸሬሕ ገሌ እግል ንበል እንቀድር። እብ ክምኩም ላኪን ጀሪመት እምብል እንዴ ህሌና መብዝሑ ዶል ትሸረሕ እንዴ ህሌት፣ ምካለፈት ቃኑን ተ። ጠብዓን ምካለፋት ቃኑን ብዙሕ ሀላ፣ ጀራይም ፈቅ እንዴ ኢገብእ፣ መደኒ ምካለፋት ናይ ቃኑን ሀላ፣ ምን እትፋግያት ለዔማቱ ምካለፋት ናይ ቃኑን ሀላ። እዘ ጀሪመት ምን እሊ ኩሉ እሊ ምትፈንትያ በምን ገብእ፣ ለደረጀት ናይ ደረር ዲብ ሰላም፣ መስኩበት፣ አምን ወእስትቅራር ናይ መጅተማዕ ለተአጀርዩ ቱ ለፍንቲት ናያ በህለት ቱ። እብሊ ሰበብ እሊ፣ ሕኩመት እግል ጀራይም ለከስስ ዕቁባት ናዩ ለሸርሕ እብ ፍንቱይ ቀዋኒን ተአፈግር። ከእብሊ አሳስ እሊ ዲብ ዐድና ኤረትርያ ነኤና ምን ገብእ፣ ክልኤ ዓይነት ቃኑን አግዳ ለእምብሉ በህለት ቱ። ቀዋኒን ናይ ጀራይም ሀለና። እሊ ህዬ መትዓድያይ ቃኑን ጀራይም ወካልኣይ ህዬ መትዓድያይ ቃኑን ስርዓት ጀራይም እምብሉ በህለት ቱ። ለአወላይ መትዓድያይ ቃኑን ጀራይም፣ ጀሪመት ለልትበህል ሚ ታ፣ ዕቁባት ናያ ህዬ እክል አዪ ቱ ለለሐድድ ገብእ እንዴ ሀላ፣ ለመትዓድያይ ቃኑን ስርዓት ጀራይም ለእምብሉ ህዬ ከመ ስሙ ለአስሉብ፣ ለገበይ፣ ለንዛም፣ ሐተ ጀሪመት ሳደፈት ምን ገብእ፣ ዲብ ምን እንገይስ፣ አይ ጀሀት ተ ሰልጠት ለባ፣ ሚ ተ ሰልጠታ፣ ለምትህም ህዬ ሚ ቱ ሕቁቁ፣ ወለመስሉ ለከስስ ለፈይአት ለገበይ ለተሐብራነ ቃኑን ቱ በህለት ቱ። አዜ ዲበ ቃኑን ጀራይም፣ ናይ ጅንስ ጀራይም ሀላ፣ ብዙሕ ዓይነት ጀራይም ሀላ። አዜ ናይ ጅንስ ጀራይም እምብል እንዴ ህሌና፣ ዎሮት ምና ዲብ ቃኑን ጀራይም እብ ፍንቱይ ወዋድሕ ማዳት ወፈቅራት ናይ ቃኑን እንዴ ተሀዩበዩ ለሸርሓ ቱ። እሊ ህዬ ሚ ከምክም እበ ምን ገብእ፣ ገሌ ምኑ መሰል እግል ንስመ እንቀድር፣ ብዙሕ ቱ ለመጃል፣ ላኪን እግል መሰል እግል ልግበአና እግል ንሽርሑ ለእንቀድር፣ እግል መሰል ቃጨፎት፣ እግል ጅማዕ እብ ሒለት ለገብእ ጅማዕ በህለት ቱ፣ እሊ ዐመጽ ለልትበህል። ምስሉመ ህዬ ምን ተሐት ዕምር፣ ዕምረን 18 ሰነት ወተሐት ለገብአየ አዋልድ አንሳት ምስለን ወላ እብ ረዳሀን ለገብእ ጅማዕመ ከም ጀሪመት ናይ ጅንስ ዲበ ቃኑንነ ህሌት በህለት ቱ። እተ ከምሰሌሁመ ካልእ እግል ንስመዩ ለእንቀድር፣ ምስል ናይ ፍክር ምሽክለት ለበን አዋልድ አንሳት ለገብእ። እተ ከምሰሌሁመ ህዬ ምስል እብ ጸገማ ወናያ መሐገዝ እግል ንበሉ እንቀድር ናይ አንሳይት እንዴ ትነፈዐና ምስለ ለእንወድዩ ጅማዕ ወይ ርክብ ከማን ከም ናይ ጅንስ ጀሪመት እተ ቃኑንና ልሸረሕ። ሰበት እሊ ለሸርሕ ናዩ፣ ለመሰል ናዩ ብዙሕ ቱ። ግሩም፣ ክምክም ለቤላ ላኪን እለን እግል ንስመ እንቀድር። ግሩም፣ አዜ መሰለን እብ ሐት ሐቴ እግል ንርአየን ለመጃል ክማ እግለ ቤልካ ብዙሕ ቱ፣ ላኪን ከም ከም ካው ዲብ ኦሮ መጃል ርኤካ ምን ገብእ ለሔሳ ቱ። ቅጫፍ እምብል ዲ ህሌና፣ ሐተ ሙ በህለቱ፣ ቅጫፍ ለወዳ እብ ቃኑን ልትርኤ ዲ ሀላ፣ እክል አዪ ተ ጀሪመቱ ወሚ ቱ ጀዛሁ? ግሩም ሰኣል ቱ ዐብዱ፣ ከም መበገሲ እግል ልግበእ እግልና። አዜ ቅጨፍ ዲብ ቃኑን ኤሪትርያ እግል መሰል ለማደት እክል ሕድ ርኤናሃ ምን ገብእ፣ ማደት 589 ናይ መተዐድያይ ቃኑን ጀራይም ኤሪትርያ ዲቡ ቱ ሽሮሕ ለሀላ። ለጽበጥ ናያ ሚ ልብል ለገብአ ነፈር ምስል ወለት አንሳይት ምን ህዳይ በረ እብ ሒለት ክቡድ አትፋርሆት፣ እተ ከምሰሌሁመ እት ቀይቡበት እንደ አቴካ እግል ርሓ እግል ትዳፍዕ ዲቡ ለኢትቀድር ደረጀት እንደ አብጸሐካ፣ ምስላ ጅማዕ ወይ ርክብ ወደ እንደ ህሌካ፣ እሊ ቅጨፍ ወይ ዐመጽ ለእምብሉ ጀሪመት ቱ በህለት ቱ። ዕቁበት ናዩ ምን ሐተ ሰነት አስክ 10 ሰነት ለበጼሕ ክቡድ እስሮ፣ እስሮ ዲብ ክልኤ እንከፍሉ እተ ቃኑን ጀራይም ቀሊል እስሮ ህላ ወክቡድ እስሮ ህላ። እለ አዜ ክቡድ እስሮ ምን ሐተ ሰነት አስክ 10 ሰነት ለበጼሕ ዕቁባት ብቱ። ልግበእ ዲኮን ሓላት ሀላ ዲቡ ህዬ ለዕቁበት ለትትወሰክ ዲቡ። እግል መሰል አዜ ለዕቁበት ለትትወሰክ ዲቡ ረኤና ምን ገብእ፣ ለቅጨፍ ለጀረ ዲበ አንሳይት ዕምረ ምን 15 ሰነት ተሐት ገአ ምን ገብእ ሐቴ። ካልእ ለአንሳይት ዲብ ሐንቴ መስኡልየት ወመራዐየት ናይላ ክላፍ ናይ ቃኑን ወደ ለሀላ ምዝንብ ሐኩ ህሌት። ከእሊ መስኡልየቱ ናይ ረዓየት መስኡልየቱ ወዲብ ሐንቴሁ ለህሌት ወመተንካብ ናያ ዲቡ እንደ ትነፈዓ እብ ሒለት ቅጨፍ ወዳ ዲባ ምን ገብእ፣ እሊመ ሐቴ ምና ክብደት ጀሪመት ቀጭፍ እግል ትትበህል ቀድር። እተ ከምሰሌሁመ ህዬ ምን ዎሮት ነፈር ወለዐል እብ መጅሙዐት ለገብእ፣ ምስል ሐቴ አንሳይት እብ ሒለት ጅማዕ፣ እሊመ ክቡድ ቱ። አዜ ዲብ እላ ተሓቲት ለዕቁበት አስክ 15 ሰነት በጼሕ። ለሰልጠት ከማን ለአክተልፍ ዲበ መሓክም። እተ አወላይት እስክ 10 ሰነት ለበጽሕ ለእምብሉ ለጸንሐና፣ ለቅደይ ዲብ መሓክም ናይ አቅሊም ቱ ለቀርብ ወዲቡ ቱ ለተምም። ለዔቅባይ ቃኑን ዲቡ ቱ ለሸክወት ለአቀርብ ወለመሓክም ለሰልጠት ለቦም ህዬ ለናየ አቅሊም መሕከመት ቱ። እትለ ሓራይ ላኪን፣ እብ ፍንቱይ ሓላት ለዕቁበት ለትወስክ ዲቡ ልእምበ እስክ 15 ሰነት ለትበጽሕ ዲቡ ላኪን፣ ለሰልጠት ናይ መሕከመ ልዕልያ ትገብእ በህለት ቱ። ግሩም፣ አዜመ ምስለ ለትጻበጥ፣ መሰለን፣ ዓቅላም ናይ ነቅስ አው ናይ ዐቅል ነቅስ ለቦም ሀለው። ክልኢቱ ለጅንስ ዲብ ውላድ ምን ገብእ ወዲብ አዋልድ ለሀለያ። አዜ መሰለን ሐቴ ዐቅል ለባ አንሰይት ምነ እንተ ቅጨፍ አጅሬከ ዲበ ምን ገብእ አውመ ወለድከ ዲበ ውላድ አው ዕምስነ ሳደፈ ምን ገብእ፣ ሚ ቱ ለጀሪመቱ ከፎ ልትርኤ፣ ክምሰሉመ ዲብ ውላድ ምስል ኦሮ ዐቅል ለቡ፣ ዐቅል ለኢአለቡ በህለት ቱ ለትንኩፍ፣ ክምሰሉ ገብአት ምን ገብእ ለጃዘ ሚ መስል ናይ ክልኢቱ ጅንስ ንትሃገ ሰበት ህሌነ። አዜ አወል ነቃስ ናይ ዐቅል ለቡ ዲቦም። አይወ፣ አዜ ዕሙመን ሐቴ ዲብ መጅተመዕና ብዙሕ ለኢትትፈሀም ጋሪት ህሌት። ህተ ህዬ፣ አነ ከም ዔቅባይ ቃኑን እንዴ ገአኮ እግል ክልኤ ሰነት ለገብእ ሸቂኮ ምና ለመጽእ ለዐለ ቅደይ፣ ምስል ዐቅል ለአለበን አዋልድ አንሳት ለገብእ ጅማዕ ወላ ምራደን። አዜ ሚ ለልብል ድፋዕ መጽእ፣ ምራዳቱ፣ አነ ሒለት ኢትነፈዐኮኒ፣ ህተ ሰምሐት እግልዬ ለልብል ድፋዕ መጽእ። ላኪን ዐለ ልዕሙም ዲብ ቃኑን ዎሮት ዐቅል ለአለቡ ነፈር ለለህይቡ መዋፈገት እብ ቃኑን ክቡድ ሰበት ኢገአ፣ እላ ዐቅል ለአለበ አንሳይት ምስላ ለገብአ ጅማዕ ወላ እብ ምራዳ ምን ገብእ፣ ዕቁበት ቡ ወከም ጀሪመት ዲብ ማደት 591 ናይ መትዐድያይ ቃኑን ጀራይም ናይና እብ ዋድሕ ቅሩር ሀላ በህለት ቱ። ለዕቃብ መምክን ከም በጽሕ እምበ ምን ገብእ፣ 5 ሰነት ምኑ ሊበዝሕ ክቡድ እስሮ ወይ ምስላ ደረጀት ናይላ ጀሪመት እንደ ትረአ አስክ 3 ሸሀር ምኑ ሊልውሕድ ወአስክ ምን 3 ሰነት ሊበዝሕ ዕቃብ ሀላ እግሉ በህለት ቱ። ምስል ዐቅል ናቅስ ለቦም ወለት አንሳይት እብ ካስ ምስላ ለገብእ ጅማዕ ወላ ምራዳ በህለት ቱ። እላ አዜ ዝያደ እግል ትትፈሀም ብታ። ግሩም። አዜ መሰለን ሸቃላይ ወመሽቅያይ ርኢነ ምን ገብእ፣ መሰለን ፍንጌ ምደርሲን ወደረሰ ለገብእ ሀላ፣ ፍንጌ ሐከይም ወጠለባቶም ምን ገብእ ወሕሙም ለገብእ ሀላ፣ ፍንጌ በዐል ታጅር ወሸቃል፣ እብ ለትፈናተ መጃላት ሀላ። እሊ ህኒ ከፎቱ ልትርኤ? ተማም ሰኣል ቱ እሊመ ዐብዱ። ዲብ እሊመ አዜ፣ አወል እብ ሒለት ገአ ምን ገብእ፣ ኩሉ ለትከምክሙ ማደት 589 ቱ ለአወል ረኤናሃ ተ በህለት ቱ። ላኪን አዜ እምራዱ ቱ እምብል እንደ ህሌና ነፈር ሚ በህለት ቱ አወል ተ ቃኑን። እምራዱ እምብል ህሌና ነፈር ካምል እግል ልግበእ ብቱ። ለረአይ ለናዩ ወይ ለመዋፈገት ለትልሀይቡ ህዬ እብ ቃኑን ክብትት እግል ትግበእ ብታ። አዜ ዲበ ሰኣልከ እግል አቅብል፣ ሐቴ ዲብ ምራዐየት ሐንቴ መስኡልየትካ፣ ሐንቴ ምራዐየትካ ለህሌት አንሳይት፣ ወላ ረዳመ ምን ተህይበካ፣ ለረዳ ለመስኡልየት ለናይካ ወዲብ ረአሰ ለሀላ እግልከ ተእሲር እንደ ሐስበት ለልትሀየብ ሰበት ልትፈሀም እብ ቃኑን ክቡት ረዳ ኢኮኒኒ። አሻን ክዳ፣ ዎሮት ዲብ ሐንቴሁ ለህሌት እብ ናይ ረዓየት መስኡልየት እንደ ቡ፣ ምስላ ጅማዕ ወዳ ምን ገብእ፣ እሊመ ህዬ እብ ዋድሕ ዲብ ማደት 592 ናይ መትዐድያይ ቃኑን ጀራይም ኤሪትርያ ከም ጀሪመት ልሸራሕ፣ ወእሊ ፍዕል እሊ ለወዳ ህዬ ምዝንብ እንደ ትበህላ፣ እስክ 5 ሰነት ለበጼሕ ክቡድ እስሮ ልትጸበሩ በህለት ቱ፣ ወከምሰልሁመ ህዬ ምን ዎሮ ሸህር ሊልውሕድ ቀሊል እስሮ ብቱ። ሰበት እሊ ከማ ምስል ናይ ዐቅል መሻክል ለቦም እንቤሎም፣ ዲብ ሐንቲ ረዓየትከ ለህሌት ወለት አንሳይት ምስለ ጅምዓት ውድየት ከማን ወላ እብ መዋፈጋታ ከማን እብ ቃኑን ጀሪመት ቱ በህለት ቱ። ግሩም፣ ዲብ ወክድ መስደድ ርኤና ምን ገብእ፣ መሰለን፣ አዜ ምነ ለሳድፍ መህላ፣ ዲብ መስደድ እተ ለመጽእ እቱ ወክድ ክእነ እግል ውዴ እግልኪ እንዴ ቤለ ለልሰአለን እግል አንሳት ሀለያ። እሊ ህኒ ዲብ ወክድ መስደድ እግል መርሀዮ መሕገዘ ለትወድዮ ለአንሰይት፣ እሊ ህኒ ከፎ ቱ ለልትርኤ? መሐገዝ ጠብዓን ሊካሬከ ዲቡ ሸይ ሀላኒ፣ ሓጃት ማዕሩፍ ቱ። አዜ ዎሮት ነፈር መሐገዝ መስደድ ስእነት ናይ ሐቴ ወለት አንሳይት እግሉ እንደ ትናፈዓ፣ ምስላ ወላ እብ ሕርያና ከማን ጅማዕ ወደ እንደ ሀላ፣ እሊመ ጀሪመት ቱ። እግልሚ ለተህይቡ ለህሌት እትፋግየት፣ ከማ ለእምብሉ ለጸንሐነ ዲብ እሊ ከማን፣ እግላ ስድታ እግል ተርሄ ሰበት ሐስበት ዲኮን፣ እብ አማን ለመጃል ለፋዕል ለልሐዝዩ ለሀላ ዲቡ እንደ እተፈገት፣ ምእት ምን ምእት እንደ ትከበተቱ ኢኮኒኒ። አዜ ዲብ እሊ ብዙሕ አምሳል ወላ ዲብ አፍላም ናይ ዐድና እንርኤ እንደሌና ከም መሰል ለለአመጽኡ ሀላ ወምስል እላ መምክን ማደት እላ ለገይስ፣ ሕክምና ልትበሀል ምን አቃርብ ናያ ማል ትስእን፣ ዐመልየት እግል ልውደው አቃርብ ናያ ካርጅ እግል ሊጊሶ ዶል ልትበሀል፣ ዎሮት ሑሃ እንደ ቤለት ነስኤት ዶል መጽኡ፣ ክን እግል ሀበኪ ገአኮ ምን ገብእ ምቃብል ምስልዬ እግል ትትመዬ ብትኪ ለልብል እቅጥራሕ መጽአ ወይ ፕሮፖዛል መጽአ። ዲብ እሊ ወቅት እሊ ወላ ምራዳ ከማን ለፍዕል ትፈዐሉ ዲኮን፣ እበ ስእነት ናያ፣ እበ ሓዚ ናያ ለሀላ እግላ እቡ እንደ ጀበረቱ ዲኮን፣ ምን ልባ ወይ ህዬ ምእት ምን ምእት ለመጃል ዲቡ እንደ እተፈገት ወድዩ ሰበት ይህሌት፣ እሊመ ህዬ ዕቁበት ቡ ዲብ ቃኑን ናይና፣ ለዕቁበት ናይ ህዬ ቀሊል እስሮ ልብል፣ ቀሊል እስሮ ህዬ ዲበ ቃኑን ልሸራሕ እንደ ሀላ ምን 10 ነሃር ሊልውሕድ ወምን 3 ሰነት ሊበዝሕ ናይ እስሮ ዕቁበት ህሌት እግሉ በህለት። ግሩም፣ አዜ መሰለን እበ ቅጨፍ ለመጽእ ሀላ፣ እበ ቅጨፍ መሰለን ነቃስ ናይ ዐቅል ለለመጽእ ሀላ፣ መምክን ላመ ቅጨፍ ክቡድ ወቀሊል ቱ ኢኮኒ፣ ገሌ ነነ ዕምስነ ለሳድፈን ሀላ፣ ከፎ ልትርኤ እሊ? አይዋ፣ እለ አዜ ዓመተን ዲባ መካበዲ ዲብ ማደት 589 ናይ መትዐድያይ ቃኑን ጀራይም ኤሪትርያ እፉንቱ ሻርሑላ። ምን ልብላና ዲቡ፣ እባ ለገብአ ጂባ ቅጨፍ ልግባእ፣ ወመምክን ህታመ ህዬ ከመ እምብሉ ለጸንሐነ ናይ ዐቅል ምሽክለት ለባ እብ ረዳሃ፣ ሐንቲ ረዓየቱ ሐንቲ መስኡልየቱ እንዴ ህሌት እብ ረዳሃ፣ እብ ስእነት ናያ እብ ረዳሃ ለገብእ ኩሉ እሊ ጀራይም እሊ እቡ ዕምስነ ሳደፈያ ምን ገብእ፣ ለጀሪመት ብዳል ለትፈናተ እስክ 5 ሰነት እምብል ዐልና፣ እት ገሌሁ እስክ 3 ሰነት እምብል ዐልና። ብዳል እሊ ምን 3 ሰነት ሊትውሕድ ወምን 10 ሰነት ሊትበዝሕ ዕቁበት ትርድት ቱ ትጸበሩ ለፍዕል ለዋዲ ለሀላ፣ ለሙካለፈት ናይ ቃኑን ዋዲ ለሀላ በህለት ቱ። ሰበት እሊ አዜ ዕምስነ ዶል ጀረ፣ ሐቴ ዕምስነ ወፈቀድ ኢኮኒን፣ ምስል ዕምስነ ከማን ሕማም እብ ጅማዕ ለልሐልፍ ሕማማት ከም HIV ሓለፈ ዲያ ምን ገብእ። ላኪን አዜ ዲብ ሕማማት ንትሃገ እንዴ ህሌና፣ ለሕማም ህቱ ሕሙም እቡ ከምቱ እግል ለአምር ብቱ። ሊለአምር ገአ ምን ገብእ፣ እግል ሓምማ ከምሰሉ ዋዳ እንዴ ቤልካ እግል ትፍሀም ኢትቀድርኒ። እግልሚ ክሉ ጀሪመት ለፍዕል እንዴ ኢገብእ፣ መሐስባ ከማን ዲብ ወግም ሰበት ለአተ በህለት ቱ። ሰበት እሊ ዕምስና ሕማም ምስል ጅማዕ ለልትጸባበጥ ሓለፈ ዲያ ምን ገብእ፣ ሳልሰይት ከማን ምስለን ለትገይስ፣ እብ ሰበብ ናይ እሊ ለጀረ ዲባ ጀሪመት ለአንሳይት ነፍሳ ዲባ ቅትለት ሐቆ ወዴት፣ ሐቆ ነፍሳ ቀትለት፣ እሊመ ህዬ ለጀሪመት ዝያዳ ምና ለእምብሉ ለጸንሐነ ዕቃብ፣ ለዕቃብ እንደ ወሰካ፣ ምን 3 ሰነት ሊለውሕድ ወምን 10 ሰነት ሊበዜሕ እግል ልግባእ ቀድር በህለት ቱ። ግሩም፣ ቃዲ ጀማል ስሌማን። ሓይሳም ወሓይሳት መተቅብለት ዕልብ ተለፎናትና 12 24 54፣ 12 24 74 ቱ። እንደ እተሰልኩም እግል ቃዲ ጀማል ስሌማን ሊትወደሕ እግልኩም ዲብ ቃኑን ጅንስ ሰኣላት እግል ትስአሎ ትቀድሮ። አዜ ምኑ እተ መጃልነ ዴ ህሌና ምትሓት ዕምር ልእምብሎ ሀላ። ምትሓት ዕምር ምን 18 ወተሐት ሀላ ወምን 15 ወተሐት ሀላ። ናይ እሊ ጀሪመት ከፎ ትመስል ወጀዛሀ ሚ ቱ? ግሩም፣ እሊመ አዜ ዲበ ቃኑንና ክልኤ ማደት ህለያ እግልና። ሐቴ ዕምረን ምን 15 ተሐት ለገብአያ አዋልድ አንሳት ምስለን ለገብእ ጅማዕ እብ ቃኑን ጀሪመት ቱ። እግልሚ፣ ካፍየት ግንባል ላይ እንቀድርኒ። ጠብዓን ዲብ ቃኑን መደኒ ናይና ከማለት ናይ ዎሮት ወድ አዳም 18 ሰነት ቱ። አዜ ምን ተሐት 18 ገአት ምን ገብእ፣ ምስላ ወላ እብ ምራዳ፣ እብ ረደ ናያማ ለገብእ ጅማዕ ጀሪመት ከምቱ ለቃኑን ወድሑላ። አዜ ላኪን ክልኤ ፍንቲት ዋዲ እግሉላ። ለፍንቲት ሚታ፣ ለምን 15 ሰነት ተሐት ለገብአያ ሽወያ ዲበን ሰበት ከብድ ለአምር፣ እብ ማደት 594 አስክ 5 ሰነት ለበጽሕ ክቡድ ስጅን ልብላና ሀላ። እት ማደት 595 ህዬ ምን ዕምረን ምን ተሐት 18 ወምን ለዐል 15 ለገብአያመ ህዬ ፍንቱይ ልትረአይ ሀለያ። ዲብ ህዬ ምን ልብላና፣ ቀሊል እስሮ፣ ቀሊል እስሮ ህዬ ምን 10 አምዕል አስክ 3 ሰነት ለገይስ ቱ በህለት ቱ። ዲብ እለን ላኪን፣ ለአንሳይት ለከምሰሉ ጀራ ዲበ ሐንተ ረዓየቱ ወሐንተ መስኡልየቱ ለህሌት ገአ ምን ገብእ፣ ለዕቁበት ህዬ እንደ ትወስክ ቱ ለትገይስ በህለት ቱ። ግሩም፣ አዜ እተ ቀጨፌኒ እብ መጅሙዐት ለመጽእ ቅጨፍ ሀለ መሰለን፣ ቀሪም ዲአለቡ መጅሙዐት ልንብሎ ብዙሕ ቱ። ከእትሊ ሄኒ ከፎቱ ለጀሪመት ለልትርኤ ኩሎም ጸበጠው ምን ገብእ፣ ምነ አወል ለአትበገሰቱ ለልትርኤ ከፎቱ ለማደት ለናዮም እግል ዝያድ ተውዴሕ። ዲብለ አዜ፣ ክል ዶል እታ ሚቱ ዲብ መጅተማዕና ለልትርኤ፣ ዲብ ናይ ሒለት ቀጭፍ እንዴ ኢገብእ ወመጅሙዓት ለገብእ እንዴ ኢገብእ፣ ዲብ እሊ ኩሉ እሊ ለእንሰምዩ ለጸንሐና ጀራይም፣ ለዐቤት መታክል ለሳድፈና ለዐለት ዲብ ሽቅል፣ ምና ዲብ እዝን ቃኑን ለመጽእ፣ ዲብ እዝን ቃኑን ሊመጽእ በዝሕ በህለት ቱ። እብ ዎሮት ልግባእ ለቀጭፍ፣ ብዝሓም ልግባእ እምበል ኢከስስ፣ ለበዝሐ ለመጅተማዕና ሰትሩ። ሰትሩ እንደ ሀላ መምክን ለአስባብ ገሌ ለልበሀል ግድም ለአንሳይት እሕትራማ ትሰአነት። እለ ሐቆ በር አፍገርናሁ፣ ወቅት ሓር ፈንጎሕ ናይ ህዳይ በክታ እግል ልሰበር ቱ ወለ መስሉ። ላኪን እንደ ሰተረ ህዬ ኢልሰተርኒ። አዜ ለአግዳ ዲብ እሊ ለልትሐዘ ሚ ቱ፣ ምን ዋልዴን ልግባእ፣ ዋልዴን ወፈቀድ ኢኮኒኒ፣ ምና ከማን ካምለት ገአት ምን ገብእ፣ ምን ዋልዴና እብ ካስ ወምን ኩሉ መጅተማዕ፣ አይ ነፈር ጀሪመት ረአ ምን ገብእ እግል ለሐብር ሕቁቅ ናዩ ቱ። ዲብ ገሌሁ ጀራይም ዋጅብ ቱ፣ ኢወዴካሁ ምን ገብእ ከማን ዕቁባት ቡ። ዲብ እሊ መጃላት እሊ ላኪን ሕቁቅ ቱ። አነ ጀማል፣ እሊ ጋሪት እሊ ሰምዐኮ ምን ገብእ፣ ለወለት ሕቼታ፣ ለወለት እሲቼታ፣ ለወለት እምዬታ፣ ዋልዴና ሰበት ይሐበረው፣ ወህታ ሰበት ይሐበረት ትም እግል እበልቡ ይወጅብኒ። አዜ እሊ ህዬ እግል ሚ ነፌዕ? ዲባ ወሳይቅ ናይነ ሐቴ ሻፍግ ዲብ እዝን ናይ ቃኑን መጸት ምን ገብእ፣ አወል እግል ሰላመት ርሓ። ቃኑን እባሆም ዲብ ሕክምነ ነዱአ ለለአትሐዜ ፍሑሳት ገብእ እላ፣ ምና ሕማማት እብ ጅማዕ ለልሐልፍ ከማን ምኑ ራድኢት ገብእ እግላ። እተ ከምሰልሁመ ህዬ፣ ለዐበ ህዬ፣ ለአሰር ናይላ ወሳይቅ ለመሕከመት ተሐዝዩ ወለቃኑን ለተሐዝዩ ህዬ ኢበዴኒ፣ እብ ሸፋግ ሕክምና ሰበት ገይስ ህሌት። ወለምዝንብ ህዬ፣ ምን እላ ድራሰት እግል ትግበእ እሉ፣ ምን እላ ዕቁበትላ እግል ልፍገር ኢቀድርኒ፣ ልትሓከም ዲባ ሰበት ሀላ፣ ዮም ሐቆ ህተ ሰትረቱ ፈጅርመ ህዬ ካልአይት ሕታ እግል ኢሊጊስ፣ ለዕቁበት ለዲቡ ትትነሳእ እግል ትክርዑ ቀድር በህለት ቱ። ሰበት እሊ ለሐበሮት ግሩም ቱ እግል ኩሉ በህለት ቱ። ግሩም። ተለፉን ሀለና። ሀሎ። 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 መርሐባ። መርሐባ ቴራብ። አይዋ። ሀሎ። ማዕለሽ፣ ለሶት ዋድሕ ያላ፣ እንሻላህ ካልእ መረት ለተሲል ገብእ። ግሩም፣ ኩሉ ጠብዓን ቀዳ ወቀደር ቱ ሳድ። ሀሎ። ሀሎ። ግሩም፣ ኩሉ ቀዳ ወቀደር ቱ ኢኮን ሳድፍ እምብል ህሌና። መሰለን፣ እዘ ለኩል ሐቆ መጽአ እብ ዕረግ ተአስክቦ ገብአከ ምን ገብእ። ለማደቱ ሚታ ቀደሙ ላኪን፣ ኦሮ ሰኣል እግል ልትወደሕ አለቡ ዲቡ፣ መብዝሕ ወክድ ክም ዛህረት ዲበ ምጅተማዕ ርኤነ ምን ገብእ፣ አንሳት ምን ሰፈር ዲብ ገይሰ ዲ ሀላ፣ ዲብ ገበይ ለለአክተጥፈ ሀለያ። እብ ለትፈናተው በለድ፣ ክመ ቀጨፍ እምብሎ ለአነ። እሎም ዲብ ቃኑን ቃርበው ምን ገብእ፣ ዲብ ሰፈር፣ ዲብ ሰብ ዐረብያት ኒበሎ፣ መሳፍሪን ኒበሎ፣ ከፎተ ለማደቶም። መብዝሑ ለቅጫፍ እትሊ ሰበት፣ ብዙሕ ሰበት ሳድፍ። ክል ዶል አይታ ዲብ ናይ ጅንስ ጀራይም እንዴ ኢገብእ፣ ዲብ ኩሉ ጀራይም ለከይ ፍዕል እግል ልውደ ለሐዘ ለሀላ፣ ክል ዶል አይታ ግሩም አካን ወግሩም ለገብአ ሰዓት እግሉ ቱ ለልሐሬ። ግሩም። አዜ ከማ ለትብሉ ለጸንሐካ ሰፈርያት ወፈቀድ እንዴ ኢገብእ፣ ዲብ ጽልመት በይንካ ጊሰት፣ እግላ ሙጅርሚን ጀራይም እግል ልውደው ዝያደ ለለአተባቤዕ አማክን ቱ በህለት ቱ። አዜ ቃጨፎት ዲብ ሰፈር ልግባእ፣ ዲብ ዐድ ልግባእ፣ ዲብ ከደን ልግባእ፣ እግል ኩሉ እሊ ዲቡ አማክን እምበል እንዴ ኢንፈንተ በህለት ቱ፣ ዲብ ኩሉ ለዕቁበት ናዩ መምክን ምስላ ዲብ መሕከመት ለቀርብ ናይ አትካበዶት ናይ ዕቁበት ለከስስ፣ እባ ምድዕ ልዓም ወይ ዔቅባይ ቃኑን ለቀርብ ሓጃት እቡ እግል ልዚድ ቀድር ወእግል ልንቀስ ቀድር ዲኮን፣ ለጀሪመት ናይ ቃጨፎት እንክር ሊትፈንቴ ተ በህለት ቱ። ግሩም። ሀሎ። ሄሎ። መርሐባ። መርሐባ ቴራብ። አይዋ። አይ፣ ዐብዱረሕማን ምን አስማጥ። መርሐባ ዐብዱ። አይዋ፣ እግል ሻብ ጀማል እግል ሰላ ሐዜኮ። ትፈደል። አይወ፣ እሊ አዴ ናያ ሐመስ ዲብ ልትሃጋ ዐለ መስለኒ። አዴ የምክን አዋልድ ዲብ ውላድ ለወድያሁ ኢነዐመጽ አው ጀሪመት በናህየት ናይ ቃኑን ናይ ቆፈት መሰል። ግሩም። ቱ ለሰኣል ዐብዱ ወላ ብዕድ ሀለ? አየ፣ በስ አነ በ ግሰል ሐቢበ። ሽኩረን አብ ዐብደ። ሙባሽር ሰምዐከ ሀለ በልስ እግልከ። ግሩም ሰኣል ቱ። ዲብ ብዙሕ አውቃት ከማን ለልትረፈዕ ሰኣል ቱ። ዲብ ቃኑን ናይና ላኪን እግል መሰል ማደት 589 ተቅጫፍ ለእምቤሉ ወይ ጅማዕ እብ ሒለት ዲቡ ለእምቤሉ፣ አዋልድ አንሳት ዲብ ውላድ ህዬ ለልብል ሰኣል ኢትበልስ እግልናኒ። ምስል ሐተ እንሰይት ቱ ልብለና። አዜ ምስል ሐተ እንሰይት እምብል እንደ ህሌና፣ እብ ወድ ተብዐታይ ዲብ ምን ለዐል እንሰይት ለገብእ ቅጫፍ ቱ ለተሐድድ እግልና ወለትቀርር ህሌት ዲኮን፣ እብ አዋልድ አንሳት ዲብ ምን ለዐል ውላድ ተብዕን ለገብእ ቅጫፍ እግሉ ለትከምክም ኢኮኒኒ። ዲብ ቃኑን ህዬ፣ ክሱሰን እብ ካስ ቃኑን ጀራይም፣ ሐተ ማደት ለቤለቱ ምኑ እንደ ፈገርካ፣ እብ ናይ ኖስካ ተርጀሞት ጀራይም ልትክለቅ ኖሱ ጀሪመት ቱ። ሰበት እሊ ከም ቃዲ ወላ ከም መድዕ ለዓም እንደ አና፣ እላ ፈቅረት እላ ከማ ለህሌታ ቱ ለእንገይስ እባ በህለት ቱ። እግል ሰኒ በክት ቱ ይአምር ወላ ዲባ መጅተማዕና ከማን ከም እሊ ለመስል ቅደይ አምበል እብ ሰኣላት ዲኮን እብ ዐመል ዛህር ዲብነ። አና ከም ሽቅልየ 5 ሰነት ዋዲ ህሌኮ ዲብ እሊ መጃል ናይ ቃኑን ስክ ለዮም ከምሰሉ ቅሰስ ርፎዕ እግልና ኢኮኒኒ። ለአትሐዘ ኢለአትሐዘ ለልብል ሰኣል መምክን ዲብ ናይ ኢትዮጵያ ዲብ ናይ 2004 ለገብአ፣ እሊ 1957 ለትከተባ ቱ እሊ ቃኑን ጀራይም ልቡ ንትሃገ ህሌና ምን ኢትዮጵያ ለወረስናሁ ቱ። ዲብ ሰነት 1991 አትሓያስ ገብአ ዲቡ እብ ናይ ወቅቱ ሕኩመት ኤሪትርያ። አዜ ህቶም ዲብ 2004 እግል እሊ ራጅዐው። ተ ምራጅዐት ለወደው ላኪን ወለት አንሰይት ዲብ ምን ለዐል ወድ ተብዐታይ ለትወድዩ ቅጫፍ ከማን ማደት ሃይባም ህለው። ዲብ ናይና ላኪን እስክ እላ ለወዴናሁ ተቅይር ሰበት ይሀላ፣ ከማ ለህሌታ እንገይስ እባ ሰበት ህሌና፣ ከም መፍሁም ወከም ፈቅረት ናይ ቃኑን ይአለብናኒ በህለት ቱ። ግሩም። ሀሎ። ሀሎ። ምን ናቅፋ። መርሐባ። እብራሂም ሐሊቦ ምን ናቅፋ። አህለን እብራሂም። መርሐባ ለበርናምጅ መራ ሙፊድ ቱ እሊ በርናምጅ ለዲቡ ናቅሽ ህሌኩም። ዐደም አምር ከማን ክምሰል እሊ በርናምጅ እሊ ዲቡ ለይአምሮ ከማን ለለደርስ በርናምጅ ሰበት ቱ፣ ክምሰልኒ እግል ተአምር እሊ ቃኑን ብዙሕ ክል አሕድ ለይፍህሙ አዳም ብዙሕ ሰበት ሀላ። እግል ልትአመር ህሌት እሉ አማን ሙፊድ ለገብአቱ ምነ ዶል ለተንሴኩም ጸንሐኮ። እተ ናያ ዕምር ለቤልካሆ፣ ማዕና የምክን ምን 16 እተ ቃኑንና ማዕና ልትሀደ አለባን ወለት አክለት ገብአት ምን ገብኒ፣ ወእስክ 18 ዕምራስ ህታ እብ እራዳ ናይ ኖሳ ወለ ጅናስ ስናታ ምን ገብእ ለቃኑን ኮ ገብእ። ተማም። ነሐምደከ እብራሂም ሐሊቦ ምን ናቅፋ። ቃዲ ጀማል፣ ግሩም፣ ሰኣል ሙፊድ ቱ። አይዋ፣ አዜ ዲብ ቃኑን ጀራይም ናይና ሐቴ እግል ንወድሓ ለወጅበና፣ ከማለት እግል ዎሮት ነፈር ሰኣል እብ ቃኑን ጀራይም እግል ልቅረብ ዲቡ፣ ለዕምር ከም ቱ ለልብል፣ መምክን ዲብ ቃኑን መደኒ 18 ቱ ለመፍሁም። ቃኑን ጀራይም ናይና ላኪን ምን 15 ሰነት ወለዐል ገብአ ምን ገብእ፣ ከመ ዐባዪ ከም ወድ 30 ከም ወድ 40 ንበሉ፣ ካምል ነፈር ቱ ልትርኤ። ሙምክን በሲጠት ፍንቲት ለህሌት ናይ ዕዳም ቀራር ኢልትነሰእ ዲቡ ዕቁበት በለቱ እስክ ዕምሩ 18 ኢበጽሐ። ተብዕድ ላኪን ለዕቁበት ምን 15 ሰነት ወዝያድ ሐቆ ገአ ዕምሩ ከም ታምም ነፈር ቱ ለእንርእዩ። አዜ ዲብ እሊ ብዙሕ ለለትሃጌ ምስል ለሰኣል ለፈቀድክዋ ለህሌት ሚታ፣ ለጅና መምክን 15 ሰነት ወገሌ ገብእ። እበ ቃኑን ጀራይም መስኡል ቱ እግል ለወድዩ አፍዓል በህለት ቱ። ለአንሳይት ህዬ ወለት 17 ሰነት ገብእ። ህተ ተዐብዩ ህሌት። አዜ ምስላ ጅማዕ ወዴ። ላኪን ህታ 18 ምኑ ዕምራ ተሐት ሰበት ገብአ፣ ህቱ እበ ጀሪመት ምን ተሐት ዕምር ምስላ ጅማዕ ወደ እንደ ትበህለ ልትዓቀብ። እስክ አዜ ላኪን ለትርእዩ እንደ ህሌካ ህዬ፣ ደሚርየን ትርእዩ እንደ ህሌካ ወነዘርየን ትርእዩ እንደ ህሌካ ላኪን ህተ ተዐብዩ። ወወለት አንሳይት ህዬ ዐባይ ምስል ጅና ንኡሽ ለትወድዩ ከማን እግሉ ለከምክማ ቃኑን ህዬ አለብናኒ። ከዘ እላ ብዙሕ መረት ተአትሃጌ። ላኪን ዕምሩ ምን 15 ሰነት ወለዐል ገብአ ምን ገብእ እበ ለሀለ እነ ቃኑን ወህታ ምን ተሐት ዕምር ገአት ምን ገብእ ለዕቁበት ኢሰርሩኒ ምጅርም ወይ ምዝንብ ልትበህል በህለት። ግሩም፣ ህተ ለማደተ እግል ትትርኤመ ጽባጥ አካል ወክድመ ሰበት ኢንሻአላህ ነስተፊድ ምነ። ዶር ናይ ዕረ ርኤነ ምን ገብእ፣ መሰለን፣ ዎሮ ነፈር ሐተ እንሰይት ምን ዎሮ ተዐምስ፣ አዜ እግል ሂዴኪ ቱ ልብላ፣ ሀኮ ዲብ ጀሪመት ባጽሑ በለቱ፣ ዲብ ሸካኮ ባጽሑ። ለጀሪመቱ ሚ ተ እግል ሂዴኪ ተ ሐቆ ቤለያ፣ ለእ ይሀድያን እንዴ ቤላ፣ ማል ሀበ ምን ገብእ፣ አው እግለ ለገብእ መዋድ ሀበ ምን ገብእ፣ ጀሪመት እትሊ ሚ ትፈርግ፣ ነሰ ምን ገብእ፣ ጀሪመት ሚ ትፈርግ? አይዋ፣ ግሩም ሰኣል ቱ እሊመ፣ ህዳይ ክል ዶል አይታ እትፋግየት ቱ። እትፋግየት ህዬ ምን ክልኤ ጀሀት እግል ልግበእ ቡ ትበህለት ቱ። አዜ እግል ህዴኪ ቱ ወፈቀድ ገአት ምን ገብእ፣ እብ ጀሪመት አወል ጀሪመት ኢኮን። እግል ህዴኪ ቱ እንዴ ቤላ ፈቀድ ወቅት ሐር ወላ እንዴ ኢልሀድያ ሐድ ገያመ ምን ገብእ፣ ዲብ ቃኑን ናይነ ጀሪመት ኢኮኒኒ። እግልሚ፣ ህዳይ እትፋግየት ናይ ክልኦት ነፈር ቱ። ግሩም ግን አተላልየ ተለፎን እግል ነአተላል። ሀሎ። ሀሎ፣ ሰላም ዐለይኩም። ዐለይኩም ሰላም። ሳልሕ ጀሪድ ምን ባጽዕ። መርሐባ። አክባርኩም? አህለን ሳልሕ፣ ከፎ ህሌኩም? ወላሂ፣ ፍንቱይ እግል ጀማል ወልዬ ሐምድ በሰራሐ። ሽክረን። ሽክረን። እት ረኢሱ ልግበእ፣ እት መስከምካመ ለንቃጥ ልግበእ፣ ምና ቀደም እለ መቃበለት እንርእያ ለትግረይትና ማሻላ ዐለይ ወልዬ ፋርስ ርኢ ህሌኮ። ሽክረን። ብዕድ ለሰኣል ለሐስብ በዐልኮ፣ በለሰ ለሀ 18 እምብል እበ ቃኑን መለኪ ወእተ ቃኑን ናይ መሕከመት 16 እምብል ክሌና ሽወያ መትአሳሳይ ለልብል ረአይ ዐለ እቤ። ፈእላ ብተውዲሕ መጽእ። እምበልሀ ምን ረአይ እቤ መስለከ ዐብዱ ወልዬ። እብ ፍንቱይ እምበል እብ ቦሊስ ለልገብእ እግል ሸባባት ለልሀይብ ድራሶታት፣ ተለቪዝዮን ለራቅብ ዮም ሑድ ቱ። መማን መጠነ ምስል ድሽ ወድሽ ለህላ። እሎም ሸባባት ናይናት መዳርስ ኩልያት እንዴ ጌሰው እሊ ለእግልነ ሸርሑ ህለው። እለ ንሕነ እተ ተአየስነ ንርኢ ለህሌና፣ ፍንቱይ ምን ሸርሑ ከፎ ወገረመ መስለከ ሰራሐ። ብዝሓም እሎም ሸባብ እሎም እሊ ለለትሐዝዮም ቱ ቀዋኒን ወማዳት። ብዕድ ናይለ አዋልድ አንሳት ከማን ዓመተን ኢሳድፍኒ ዲብ ዐድና ትርእዩ ህሌከ። ገሌ ገሌ ከማን ኢልትሐገልንከ ማዳት ምን ልትሀየበን እኩይ ወኢገብአኒ ለልብል ረአዬ ወደሐንኩም። ሽክረን። ሽክረን ሳልሕ ጀሪድ ምን መዲነት ባጼዕ። ነሐምደከ። አዜ እግል ልትወደሕ እግሉ እንዴ ኢልትረስዓ ቱመ፣ ናይለ 16 ወለ 18 ዲ ክልኢቱ አድሕድ ምስል ይቻለ ለልብል። አይዋ፣ ግሩም። አዜ ለ16 ከማን 16 ኢኮኒኒ፣ ለ15 ወለዐል እምብሉ ለጸንሐነ፣ 15 ሰነት ወሐቴ አምዕልመ እግል ልግበእ ቀድር። አዜ እለ ህዬ ሚታ፣ ዎሮት ነፈር እብ አፍዓል ናይ ጀራይም ናዩ መስኡል ለገብእ ዲቡ ዕምር 15 ወዝያደት ሐቆ ገብአ በህለቱ። ምን ተሐት 15 እግል መሰል፣ አዜ ዓመተን ምን 12 እስክ 15 ማ ገአ ምን ገብእ፣ ንኡሽ ምጅርም ሰበት ልትበሀል፣ ዕቁባት ናዩ ስጅን ኢትወዴ እግሉን። እግልሚ እሊ መስተቅበል ለቡቱ፣ ተእደርሱ ንኡሽ ቱ፣ ካልጣ ደሐን፣ እግል አዜ ትሕለፍ እሉ ብታ፣ አድሩሱ፣ ናይ መዳርስ፣ ፍንቱይ ስጅን ሀላ እግል ምን ተሐት ዕምሮም 15 ሰነት ለገብአ፣ ለገብእ፣ ለልትነሰእ ዲቦም ዕቁባት ከማን እግል አድረሶት ናዮም ዲኮን፣ እግል ጀዘ ናዮም ኢኮን ለልትሀየብ። 15 ወዝያደት ገአ ምን ገብእ ላኪን ካምል ቱ። 15 ወሐቴ ነሃር ዋላ ልግባእ፣ እሊ ካምል ቱ። አዜ ሚ ተ ለዶል ለጠርሐክዋ ረአይ፣ 15 ወሐቴ ነሃር ገብእ ህቱ። ህተ ላኪን ወለት 17 ሰነት ወ360 አምዕል ዋላ ንበሉ። ምስለ ጅማዕ ወዴ። ህተ ዕምረ 18 ሰነት ሰበት ኢከምለት። ጅማዕ ምስል ምን ተሐት ዕምር ዋዳ እንደ ትበህላ ምዝንብ ለአቀብል። ፈርግ ናይ ዕምር ረኤና ምን ገብእ ሙምክን ህታተ ለተዐብዩ ለህሌት። ከእሊ ረአይ ሸክሲ ቱ፣ እዕትባር እግል ልትሀየቡ ብቱ ለልብል አናመ ረአይ ብዬ። አዜ ዲብ ካልእ ቀዋኒን ናይ ድወል እንረኤ እንደ ህሌና ግን ነአጃግር ክል ዶላይት ላዝም ናይና ዋቅዕ ብና ምስል ዋቅዕ ናይና ለገይስ ቱ ቃኑን ናይና ማ እግል ልግባእ ለብቱ። ልግባእ ዲኮን ዲብ ገሌ እባ ለረኤኩሁ እብ ፍንቱይ ለዕምር ዲብ ወግም ለአቴ። ህተ ተዐብዩ ገአት ምን ገብእ፣ ህቱ ኢኮኒን ለሜልካይ ናይለ ቀራር እንደ ትበሀላ፣ ዲብ ወግም ለአቴ። ዲበ ናይነ ላኪን አስክ እላ ክምሰሉ ፈቀራት አለምናኒ። ግሩም። ተለፉን አለና። ሀሎ። ሄሎ። መርሐባ። ሰላም ዐለይኩም። ዐለይኩም ሰላም። እብራሂም መሐሙድ ምን አፍዐበት። መርሐባ እብራሂም። አይወ፣ አነ ብዘሕ ሰኣል፣ አስእለት ዐለ እግልዬ፣ ላኪን ጀማል አልሙህም ባሁ በልሰይድ ገጹ ከበስ፣ ፍንቲት ሓጀት እግል በለ ሐዜ ከሚታ። በስ እግል ሐምዱ ሐዜ እግል ጀማል በስ፣ በላ አቅረበዩ በርናምጅ ወፍንቲት ሄኒ ለአቀራርባ እንተ ምን ገብእ ወህቱ ሽክረን እግል በለክም ሐዜኮ። አልሙህም፣ ምና እምበተ አስክ እለ ያኒ ወለ በህ ገበ ለቀት ምን ገብእ በትግራይትመ መረ በስ እግል ሐምዱ ፈቴኩ። ሽክረን። ግሩም፣ ተሕሚደቱ ረኢና ያ እብራሂም። ሽክረን እብራሂም መሕሙድ ምን አፍዐበት ነሐምደከ። ሽክረን አቡ ከሊል። አዜ ሚ ቱ ለሰኣል ለዲበ ባጥራ መዕና ለወክድ ለዶር ዔረብ ኢርኮካታ ፍንቲት እግል ንርአያ። መሰለን፣ ሻብ ወሻበት ውላድ ሳድፎ ወመሕከመት በጽሑ፣ አው ህቱ ልትሐባዕ ምነ ጸንሕ፣ አውመ ኢልትከበቶኒ እብ ለትፈናተ ጭቁጣት ሀለ ኢኮኒ። እተ መሕከመት ክም ባጽሐ መምክን ረድህትኮ እግል ሂደያቱ ልብል። ናይላ አባዲሁ ለዐላ ለቃኑን ከፎ ልትርኤ ተዕዊድ ልቡል ሀለ። የኒ መሰለን ህያብ ሀላ፣ እሊ ነፈር እሊ ይሀድያኒ ላኪን ናይ ሕርሳ ወናይ ዕምስናሃ ወለ ለገቢእ እግል ኡደዮ እግላቱ እግል ህዳይ ላኪን በክት አለብዬኒ እግል ሊበል ቀድር። እበ ቃኑን ከፎ ልትርኤ ምስል ለዋዲሁ ለሀለ ጀሪመት በዳ ምን ገብእ እሊ ነፈር እሊ ከሐቆ ኢያም ረከበ ምን ገብእ ሄኒ ህተ ምን ኩሉ ሐቆ ፍረስ ሓለፈት ከፎ ልትርኤ። አዜ ምስላ አርእስና እንደ ጻበጥና ለሰኣል እግል ንብለሱ ገአና ምን ገብእ፣ ህታ ዕምራ ምን 18 ሰነት ወለዐል ገአት ምን ገብእ፣ ዐቅላ ታምም ገአ ምን ገብእ፣ ሐንተ ረዓየቱ ለዐለት ኢገብአት ምን ገብእ፣ ጀሪመት ኢጸብጡ ምናኒ። ፈቀድ ሚቱ፣ እትፋግየትመ ዐለት እሎም እንዴ እምበ እግል ንትሃጌ እንቀድርኒ። እግልሚ፣ ህዳይ እትፋግየት ናይ ክልኦት ቱ። ፈቀድ ህቱ ገለድ ለአተዩ እግላቱ፣ ገለድ ጠልም ሀላ። እሊ ህዬ ጀሪመት ኢኮኒ ዲብ ቃኑን ናይና። ዲባ ቃኑን መደኒ ናይና እግል ንርአዩ እንቀድር። አዜ ላኪን ዲብ እላ እግል ንፍሀማ ለብትና ምስልሚን ለከስስ፣ ህዳይ፣ ሜራስ፣ ወምኑ ወእሊ ለዔማቱ ገአ ምን ገብእ ለቅደይ ናይ ሸሪዐት ሰበት ቱ፣ ርሑ ለቃድራቱ ወናዩ መኤምረት ሀለው እግሉ በህለት ቱ። ዲባ ቃኑን መደኒ ናይና ላኪን ምን ምስልሚን በራ ገብአ ምን ገብእ፣ እግል ህዴኪቱ እንደ ቤለያ ወቅት ሓር፣ ሐቆ ለገለድ ለናዩ ልእሉ ባይአ እግላ ሐቆ ዲብ ዐመል ኢፈዐለዩ ምትመጹ ለልብል እብ ጀሪመት ሐበት ኢትጸብጡኒ። እብ መደኒ ህዬ እንደ ሸኬቱ በይ ቃኑን ቱ እግል ትሽከዩ፣ መምክን ለቃኑን ፋዬሕ ወበሐር ሰበት ገብአ፣ ለቅድየት ከም መጸት ቱ ዝያዳ እግል ትትርኤ ለትቀድር እብል አነ ከም ናየ ረአይ። ለተለፎን ግን ትከቦተ ላኪን ግን አተላልያት ታለው። ሀሎ። መርሐባ። كيف الحال؟ برنامج تيراب። አይወ። ሓምድ ሸልሸል معاكم من ባቅላ። መርሐባ ሓምድ። አይወ፣ ለበርናምጅ በርናምጅ ሙፊድ ቱ፣ ወብላ እግል ንሸክረኩም እንፈቴ። ሹክረን፣ አይወ። አይወ፣ ሰኣል አዜ ህሌት እግልዬ ለናይ ክሱስ ናይ ውላድ በለተ። አዜ ቀድየት መረ ዲብ መጅተማዕና ለክል ወክድ ትትርኤ ናይ አብ በህለት ተ እግል ጀና ሐቴ ጅማዕ ትወዴ ምስል ዎሮ ትውደዩ፣ ምስል 10 ትውደዩ። ሐቆሀ፣ ያኒ ፍላን ቱ አቡሁ ትብል። አዜ ልትነከር ለጀና እለ ገሌ ነክሩ፣ ገሌ ወድዩ፣ ወትሕክም ባጥሑ። እንተ ሐቆ ፍላን ቴላካ፣ ሐቆ ሰሜከ ላዝም እንታቱ ለልብል ሀላ ደማ ብዝሕ ወቀት። ወክምሰሉ ለእደ ተአመን። እሊ እተ ቃኑን ከፎቱ ገሌ መርመራታት አለብና ብዕድ አለቡ። ማ ብዝሕ ወቀት፣ ያኒ ብዕምጥ በስ ሐቆ ትሰሜተካ፣ በዐሰላመ ኢትፈግር፣ እሊታት ወእሊ ዲብ ሻሬዕ ሰሜተ ቃኑን እሊ መላሐት ቡን። ሹክረን ሓምድ ሸልሸል ምን ባቅላ ነሐምደካ። ለሰኣሉ ቀሪሙ ምስልካ ሰበት ሀለ፣ ኖሱ በልስ እግልካ፣ ፈደል። ግሩም ሰኣል ቱ። ሽወያ ምነ አርእስና ፈግር፣ ላኪን ሐቆ ረፈዕ ለሰኣል ደሐን እግል ንብለስ ዲቡ። እግልሚ ሕነ ብጀራይም ቱ ንትሃጌ ህሌና። አብ ምን ቱ ለልብል ሰኣል ህዬ ክል ዶል ቃኑን መደኒ ቱ በህለት ቱ። አዜ እላ ለልብላ ጸንሐ ከም መፍሁም ብዙሕ መሻክል ቱ ለሳድፍ። አና ምና ዲብ መሕከመት እንደ እሸቄ ለከብድ ዲብዬ ቅደይ እሊ ናይ አብ እንታ አብ ይአነ ለልብል ሰኣል ቱ። አዜ ሓልየን ለቃኑን ናይና ሚ ልብል እምበ ምግአነ ምን ገብእ፣ ምን ህዳይ በራ ለዕምስና፣ ወቅት ናይ ዕምስና ሀላ ምን 6 ሸህር እስክ 10 ሸህር በህለት ቱ። ዲብ ቀበት እሊ ወቅት እሊ ምስለ አንሳይት ጅማዕ ከም ወዳ ወይ ጅማዕ ከም ወዳ ምስለ ህታ ለልአሽር፣ አዜ ላተ ለሽወያ ለምሽክለት ተመጽእ፣ ለልአሽር ወሳይቅ ሐቆ አቅረበት፣ አብ ቱ ልብለነ ቃኑን ናይና። ለለአሽር አዜ ሚ ቱ? እግል መሰል ምስል ገይሶ ሰበት ዐለው ቱ? እግል መሰል ፈታይ ወፈታይት ሰበት ዐለው ቱ? ፈታይ ወፈታይት ምስል ሰበት ጌሰው ህዬ ጅማዕ ወደው በህለት ቱ? ረቢ ለዓልም። ጅማዕ እንደ ወደው ከማን ላዝም ዕምስነ ሳድፍ? እሊመ ካልእ ሰኣል ቱ። ላኪን ለቃኑን ናይና ሚ ልብለና? ለለአሽር ወሳይቅ ሐቆ አቅረበት አብ ቱ። እግል እሊ ህዬ ህቱ እግል ለአፍርሱ ገአ ምን ገብእ፣ ብቆዕ ለገብአ፣ ባቄዕ ለእምብሉ ወሳይቅ እግል ለአቅርብ ቱ። ባቄዕ አዜ ዲብ ምነ ሳደፌኒ ቅደይ ባቄዕ ለልትበህል መምክን እተ አርድ ከም ይዐላ። በታተን 2 ሰነት ዎሮ፣ 3 ሰነት ዎሮ ዲበ አርድ ከም ይዐላ። ለዕምስነ ለጀረ ዲብ ወቅት ከም ይዐላ። ሐቆ አከዳቱ፣ ምን እሊ መሳኢል እሊ ለነጀው ዲኮን፣ ለበዝሐ ከማ ዘክሩ ለጸንሐ አብ ቱ ሰበት ቤለት፣ ላኪን እሊ ዲቡ እግል ንፍሀሙ ለብትና አብ ቱ ሰበት ቤለት፣ አብ ቱ ኢትብልኒ፣ ወሳይቅ ላዝም እግል ተአቅርብ ብታ። እግልሚ መሕከመት ዲብ ወሳይቅ ለአተርገዘ ቀራር ቱ ለተሀይብ፣ እብ ቤላ ወፈዐለ ኢኮኒኒ። ላኪን ከም እሊ ልብለከ ሌኮ ለለአሽር ወሳይቅ ለልብሉ መሕከመት አቅረበት ምን ገብእ፣ ወህቱ እግል እሊ ህተ ለአቅረበቱ ለለአሽር ወሳይቅ እብ ብቆዕ ባቅዕ ለገብአ ወሳይቅ እቡ ይአፍረሰዩ ምን ገብእ፣ አኪረን አብ ቱ ልትበህል። አዜ ለእሽካልየት ለትከልቅ እንሰር ሚ ተ? እስክ እለ ሕነ ለDNA መርመረ ልትበህል ዲብ ዐድነ ይአታኒ። ቃሊ ቱ ብዙሕ እሽካልያት ብቱ ህቱመ ዲኮነይት ለአብ ምን ከምቱ እግል ፈረጎት ልግባእ ወእግል አሰር ወይ እግል ወሳይቅ ናይ ብዙሕ ጀራይም ከማን መምክን ዶር ወዐለ እግሉ ለልብል መፍሁም ሀላ። ህቱ ሰበት ይሀላ ላኪን ሐል ሰበት ይሀላ ቱ ለአሽር ወሳይቅ እንብል። እግልሚ ለጅና ከማን እግል ንሕሰብ እግሉ ብትና። አብ አለቡ እግል ልዕበ ገአ ምን ገብእ ለጅና ወቅት ሓር ጾር ናይ መጅተማዕ ቱ። ብዳል መፍርያይ ናይ መጅተማዕ ወመጅተምዑ እንዴ ረፍዐ ገይስ ለጅና ሐቆ አብ አለቡ ብቱክ ቱ በህለት ቱ ዲብ መስተቅበል። አዜ እሊ ወግም እንዴ አታቱ ለቃኑንማ ከምሰሉ ልብል ዲኮን፣ ለእሽካልያት ለምን እሊ ሳድፍ ሰበት ይትፋሀመ ኢኮኒኒ እባ እግል ንንሰአ፣ ምን እነስአ ለሔሰ መስለኒ። ግሩም፣ እንሻላ ሐል ሄኒ ልትረከብ እግሉ ደሚር ናሴሕ ለህለ እግሉ። ዶር ዕሬ እትሊ እምብሎ ለዐና ዘ ከፎ ቱ? ዕሬ፣ ጠብዓን፣ መጅተማዕና እብ አማን ቃሊ ለገብአ ሰዋልፍ ቱ ናይ ዕሬ። መሓክም ወላ ብዙሕ መረት ንትሃገ እቡኒ። መሓክም እግል ልሕለሉ ለኢቀድር እብ ዕሬ ወእብ ሽማገለ ናይ ዐድ ለልትሐለል ቅደይ ዐደድ አለቡኒ። እሊ ህዬ ምን ረዪም ወቅት ዲባ ቀዋኒን ናያ መጅተማዕ ለዐላ ዲቡ ለሀላቱ በህለቱ። አዜ፣ ዕሬ መሐከመትመ ወለ ቃኑን ናይና ከማን ደግፉ። ሚታ ዶሩ ዲብ እሊ ለእንሸርሑ ለጸንሐና ጀራይም ናይ ጅንስ እበ ምን ገብእ ለዕሬመ ለአክተልፍ። ዕሬ ዎሮት ሀላ ህዳይ ቱ። ሀዳያ ምን ገብእ እግል እለ አንሳይት ለከምሰሉ ፍዕል ለወዳ ዲባ እብ ምራድ ናያ ወእብ ቃኑን ለልትከበተ ጠሪቀት እበ ሀዳያ ምን ገብእ ሽኩይ ይሀላ ምን ገብእ ኢልሸኬኒ ለፋይል እተ እንክሩ ልትገፈል። ሽኩይ ሀላ ምን ገብእ ህዬ ወዕቁበት እብ መሕከመት ቅሩር ዲቡ ሀላ ምን ገብእ መ ህዬ ምነ አምዕል ለሀዳያ ለዕቁበት በጥር በህለት ቱ። ሰበት እሊ፣ እሊ ወፈቀ እንዴ ኢገብእ ምስሉ ለገይስ ከማን መምክን አዜ እብ ተዕዊድ ገብእ ለዕሬ ናዮም ህዳይ ኢገብእኒ። እብ ተዕዊድ ገአ ምን ገብእ ላኪን ሐቴ ቀዳማ ለቅድየት እብ ቦሊስ ተአሰብደ ኢኮን ለቅድየት ዲብ ቦሊስ ትትመርመር፣ ዔቅባይ ቃኑን ገይስ ለመለፍ፣ ዔቅባይ ቃኑን ህዬ ለለአሸኬ ወሳይቅ ሀላ ይሀላ፣ ማደት ናይ ቃኑን ባ ይባ እንደ ፈረጋ እተ ለትከስሰ መሕከመት ሸኬ። እተ መሕከመት ከም ቀርባ ለዕሬ ጋብእ ጸንሐ ምን ገብእ እግለ ተክፊፍ ናይ ዕቁበት ነፌዕ በህለት ቱ። ሐኮመ ተሓከማመ ህዬ ለዕሬ ፈጅር ሓሪስ ስምሐ እግል ልግባእ እግሉ ቀድር እሊ ስጁን ናይ ቃኑን በህለት ቱ። ለስምሐ ሚ ዶል ገብእ እሉ እበ ምን ገብእ፣ ሐቴ ስልሲት ምነ ጀሪመቱ፣ እግል መሰል 3 ሰነት ለተሓከመ ዐላ ገአ ምን ገብእ፣ ሰነት ሐቆ አትመመ፣ ዕሬ ዋዲ ገአ ምን ገብእ፣ ምስላ ግብእት በህለት ቱ፣ ምን ተሐት ዕምር ገአት ምን ገብእ፣ ምስላ ዐዳ፣ ዕሬ ዋዲ ገአ ምን ገብእ፣ ወላ ዲቡ ስጁን ለሀላ ስጅን ናዩ መስኡሊን አደቡ አስና፣ ፈንጎሕ እሊ ለልአፈሬ መዋጥን እግል ልግባእ ቀድር ለልብል ሸሃደት ሀበው እግሉ ምን ገብእ፣ ለመሕከመት ለ3 ሰነት እንዴ ኢአተምም፣ ሐቴ ስልሲት ሰነት እትሙም ሰበት ሀላ፣ ምን ስጅን እግል ልፍገር ቀድር በህለት ቱ። ግሩም ቃዲ ጀማል ስሌማን ለሀብከናቱ ተውዴሕ፣ እብ ስም ኩሎም መተቅብለት በርናምጅ ቴራብ እግል ሐምድ እፈቴ። እግል አላማ ክነ ለመስል መጃል ወገላ ገለድ አትዩ ለህሌከ መጃል እብ ዕን ሸሪዐት ሌኒ ኮፎ ልትርኤ ለትብል ወረቀት ሄኒ፣ እንሻላ ዲባ መጽእ ሀላ አውካድ ዲብ ክነ ለመስል በርናምጅ ንትናወላ። ፈም ሸባባትና ዲብ እሊ ቃኑን እሊ ሄኒ ትሕጭር እንደ አበልከ ምነ ሳትፈቀር ዐለ መታክል ለመ ወክታሙ ሰበት ሀላ ኮፎ መስል እግል ኒበል እንቀድር ክም መትመም እግል ንውደ። አዜ ዓመተን ሕፍዝ እንዴ ኢትወዴ መትሃጋይ ሽወያ ከብድ፣ ላኪን ምን ተጃሪብ ናየ ወይ ረአይ ሸክሲ እግል ሀብ ገአኮ ምን ገብእ፣ ዓመተን ለፈሀም ግሩም ቱ ለሀላ። እሊ እምብል እንዴ ህሌና ላኪን ሊለአቀስንመ ህዬ ጋራት ልትርኤ ዲብ ንትአመር እግሉ ሊአለብና። ሊአለብና በህለቼ ቱ። ግሩም። እበ ለሀብከናቱ ተውዴሕ ስም ኩሎም መተቅብለት በርናምጅ ቴራብ እግል ሐምደካ እፈቴ ቃዲ ጀማል ስሌማን። ሓይሳም ወሓይሳት መተቅብለት በርናምጅ ቴራብ እግል ዮም ዱሉይ ለዐላ በርናምጅ ቴራብ እትለ እንዴ አትመምና እግል ንሳረሕ ምንኩም ቱ። ለመጽእ ሀላ አውካድ እብ ጽባጥ እግል ንምጽአኩም ቱ። አስኩ ደሐን ወሰላመት ሐደግነ ዲብኩም።